ତାଙ୍କ ସାଇଡରେ ବସିଛନ୍ତି ପୂର୍ବତନ ମନ୍ତ୍ରୀ, ପୂର୍ବତନ ରାଜ୍ୟସଭା ସାଂସଦ, ଆମର ବଡ଼ ଭଉଣୀ ଶ୍ରୀମତୀ ସରୋଜିନୀ ହେମ୍ବ୍ରମ। ତାଙ୍କ ପାଖରେ ବସିଛନ୍ତି ମୟୂରଭଞ୍ଜ ଜିଲ୍ଲାର ଅନେକ ଗୁଣରେ ସବୁବେଳେ ପରିଚିତ ଯୁବ ନେତାମାନଙ୍କର ଆକର୍ଷଣ ସାନ ଭାଇ ଡକ୍ଟର ଦେବାଶିଷ ମାରାଣ୍ଡି, ଏସ୍ଡିସି ଚେୟାରମ୍ୟାନ। ଯୋଉ ଲୋକ ଆପଣଙ୍କ ଜାହିରାମାନଙ୍କୁ ପ୍ରୋଟେକ୍ସନ ଦଉଛି, ଯୋଉ ଲୋକ ଆଦିବାସୀ ସଂସ୍କୃତିକୁ ପ୍ରୋଟେକ୍ସନ ଦଉଛି, ସେ ହେଉଛି ସେ ଭାଇ ଡକ୍ଟର ଦେବାଶିଷ ମାରାଣ୍ଡି। ଆମ ସାଙ୍ଗରେ ଅଛନ୍ତି ଆପଣଙ୍କ ନିର୍ବାଚନ ମଣ୍ଡଳୀର ଦୁଇ ଦୁଇ ଥର ବିଧାୟକ ଥିଲେ, ଡେପୁଟି ସ୍ପିକର ଥିଲେ, ସାନ ଭାଇ ସାନନ୍ଦନ ମାରାଣ୍ଡି। ଆମ ସାଙ୍ଗରେ ଅଛନ୍ତି ଜିଲ୍ଲା ପରିଷଦ ସଭ୍ୟ ସାନ ଭାଇ ଟୁନା, ଟୁନୁ। ଆମ ସାଙ୍ଗରେ ଅଛନ୍ତି ହୃଦାନନ୍ଦ, ଆମ ସାଙ୍ଗରେ ଅଛନ୍ତି ସୁନୀତି, ଜିଲ୍ଲା ପରିଷଦ 13 ନମ୍ବର। ଆମ ସାଙ୍ଗରେ ଅଛନ୍ତି ପୂର୍ବତନ ଚେୟାରମ୍ୟାନ ପୁଷ୍ପା ମ୍ୟାଡମ। ଆମ ସାଙ୍ଗରେ ଅଛନ୍ତି ଆମ ଜିଲ୍ଲାର, ଆମ ନିର୍ବାଚନ ମଣ୍ଡଳୀର ଯୋଉ ଦୁଇ ଭଉଣୀ ନିର୍ବାଚନ ମଣ୍ଡଳୀର ମହିଳାମାନଙ୍କ କଥା ବୁଝୁଛନ୍ତି, ମହିଳାଙ୍କ ଦାୟିତ୍ୱରେ ଅଛନ୍ତି, ଯଦି ସବିତା ବେହେରା ଏବଂ ଶ୍ରାବଣୀ, ଏବଂ ତା ସହିତ ଆମ ଖୁଣ୍ଟା ବ୍ଲକର ଯିଏ ପ୍ରଭାରୀ ଅଛନ୍ତି, ଖୁଣ୍ଟା ବ୍ଲକ ଏବେ ବୁଝିବା ପାଇଁ ତାକୁ ଦାୟିତ୍ୱ ଦିଆଯାଇଛି, ବାରିପଦା ମ୍ୟୁନିସିପାଲିଟିର ଜଣେ ବହୁତ ମାନେ ତିନି ଚାରି ଥର କାଉନସିଲର ଭାଇ ଅନନ୍ତ କୁମାର ଦାସ। ମତେ ତ ଜାଣିଥିବେ, ମୁଁ ନିର୍ବାଚନ ମଣ୍ଡଳୀର କୋଅର୍ଡିନେଟର ଅଛି। ମୁଁ ବର୍ତ୍ତମାନ ଅନୁରୋଧ କରିବି ଏବଂ ଏଠି ଉପସ୍ଥିତ ଅଛନ୍ତି ମୋ ସାନ ଭାଇ ମଙ୍ଗଳ ସରପଞ୍ଚ, ବଡ଼ପଦା ସରପଞ୍ଚ ଜାଣିଥିବେ, ଆମ ସାଙ୍ଗରେ ଅଛନ୍ତି ନବ, ଯିଏକି ଆମର ଡେଙ୍ଗାମର ସରପଞ୍ଚ, ଏଠି ଭୂମିଜ ସମାଜର ଯେ ସିଂବାବୁ ଆସିଛନ୍ତି, ସେ ଅଲ୍ ଓଡ଼ିଶାର, ଅଲ୍ ଇଣ୍ଡିଆର ସଭାପତି ଅଛନ୍ତି। ଆମ ସାଙ୍ଗରେ ଅଛନ୍ତି ଯୁବ ଜନତା ସଭାପତି ଅରୁଣ ବାରାକ, ଆମ ସାଙ୍ଗରେ ଅଛନ୍ତି ଛାତ୍ର ଜନତା ସଭାପତି ସୁନୀଲ ନାୟକ ଏବଂ ଯୋଉ ନେତୃବୃନ୍ଦଙ୍କ ନାମ ନେଇପାରିନି ସେଥିପାଇଁ ଦୁଃଖିତ। ତେଣୁ ମୁଁ ବର୍ତ୍ତମାନ ଅନୁରୋଧ କରିବି ସୁଦର୍ଣ୍ଣ ଭାଇ, ଆପଣ କିଛି କହିବାକୁ। ଧନ୍ୟବାଦ। ସାମ୍ନାରେ ଜାଗା ଅଛି, ଯୋଉମାନେ ବସିବା ପାଇଁ ଚାହୁଁଛନ୍ତି ଆଗରେ ବସିପାରିବେ। ମୁଁ ଆପଣମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛି ବ୍ଲକର ଚେୟାରମ୍ୟାନ୍ ହିସାବରେ। ଏବଂ ଦେଖନ୍ତୁ, ଆମ ଗହଣରେ ଅଛନ୍ତି ସବୁ ନେତୃସ୍ଥାନୀୟ ବ୍ୟକ୍ତି ବିଶେଷ, ଆପଣଙ୍କ ସୁଖ ଦୁଃଖ ବୁଝିବା ପାଇଁ ଏବଂ ବହୁ ସଂଖ୍ୟାରେ ଯୋଗ ଦେଇଥିବା ଯୋଗୁଁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ମାମାନେ ଏବଂ ଭାଇମାନେ, ଆପଣମାନେ ଜାଣିଥିବେ, ଲୋକଙ୍କର ଭଲ ପାଇଁ ଜନ୍ମ ପାଖରୁ ମୃତ୍ୟୁ ପର୍ଯ୍ୟନ୍ତ ପ୍ରତ୍ୟେକଟି ଯୋଜନା ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଅଛି। ଜନ୍ମ ହେଲେ ଗର୍ଭସ୍ଥ ଶିଶୁ ପାଇଁ ମମତା ଯୋଜନା ପାଖରୁ ଆରମ୍ଭ କରି ଶ୍ମଶାନ ଦୂରର ହରିଶ୍ଚନ୍ଦ୍ର ଯୋଜନା ପର୍ଯ୍ୟନ୍ତ ସବୁ ଯୋଜନା ହେଉଛି ତାଙ୍କର। ଗୋଟେ ଆଧୁନିକ ଓଡ଼ିଶାକୁ ନିର୍ମାଣ କରିବା ପାଇଁ ସେ ଯେଉଁ ପଦକ୍ଷେପ ନେଇଛନ୍ତି, ତାଙ୍କ ସହିତ ଦୁଇ ହାତ, ଗୋଟେ ପଟେ ବବି ଭାଇ, ଗୋଟେ ପଟେ 5T ସଚିବ ପାଣ୍ଡିଆନ ସାର୍ଙ୍କର ସହଯୋଗରେ ଓଡ଼ିଶା ଧୀରେ ଧୀରେ ବିକାଶଶୀଳ ହେଉଛି। ଆମେ ସମସ୍ତେ ତାଙ୍କ ପାଇଁ ଟିକେ ଜୋରଦାର କରତାଳି ଦେବା। ଏବଂ ଏଇଠି ବସିଥିବା ନେତୃସ୍ଥାନୀୟ ବ୍ୟକ୍ତିମାନେ, ନେତ୍ରୀମାନେ ଆହୁରି ଆଗକୁ ବଢ଼ନ୍ତୁ, ଆମେ ଏଇ ପ୍ରେରଣା ଦେବା। ଆମେ ସମସ୍ତେ ତାଙ୍କ ସହିତ ଅଛୁ। ବହୁତ ବହୁତ ଧନ୍ୟବାଦ। ଆଜି ବିଜୁ ଜନତା ଦଳର ପଦଯାତ୍ରା ଅନୁଷ୍ଠିତ ହୋଇଯାଇଛି। ଏ ପଦଯାତ୍ରା ଉପଲକ୍ଷେ ଯେଉଁ ଭୋଳାଗଡ଼ିଆ ପଞ୍ଚାୟତ ଏବଂ ଡେଙ୍ଗାମ ପଞ୍ଚାୟତ ଏବଂ ବାହାନଗା ପଞ୍ଚାୟତରୁ ଆସିଥିବା ସମସ୍ତ ମା ମାଉସୀମାନଙ୍କୁ, ଜନସାଧାରଣମାନଙ୍କୁ, ଯୁବଛାତ୍ରମାନଙ୍କୁ, ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ ଦେଉଛି। ଏ ପଦଯାତ୍ରାରେ ସଭାପତିତ୍ୱ କରୁଥିବା ଆମ ସମସ୍ତଙ୍କର ପ୍ରିୟ ଦକ୍ଷ ସଂଗଠକ, ବାରିପଦା ନିର୍ବାଚନ ମଣ୍ଡଳୀର କୋଅର୍ଡିନେଟର ବଡ଼ ଭାଇ ପ୍ରଭାତ ନାୟକ ମହୋଦୟ, ମଞ୍ଚରେ ଉପସ୍ଥିତ ଅଛନ୍ତି ଅନ୍ୟତମ ସମ୍ମାନିତ ଅତିଥି, ଯାହାଙ୍କର ପରିଚୟ ଦେବାର ଆବଶ୍ୟକତା ନାହିଁ। ମୟୂରଭଞ୍ଜ ଜିଲ୍ଲାର ପ୍ରତ୍ୟେକଟି କୋଣରେ ଯୁବ ଛାତ୍ରଠୁ ଆରମ୍ଭ କରିକି ସବୁ ଆଦିବାସୀ ଭାଇ ଭଉଣୀମାନଙ୍କର ଡାକ୍ତର ଦାଦା, ଡାକ୍ତର ଦେବାଶିଷ ମହାନ୍ତି, ତାଙ୍କୁ ବହୁତ ରୂପରେ ସେମାନେ ସମ୍ବୋଧନ କରନ୍ତି। ଆମ ସମସ୍ତଙ୍କର ପ୍ରିୟ ଆଦିବାସୀ ସ୍ୱତନ୍ତ୍ର ଉନ୍ନୟନ ପରିଷଦର ମୟୂରଭଞ୍ଜ ଜିଲ୍ଲାର ଅଧ୍ୟକ୍ଷ ସାନ ଭାଇ ଶ୍ରଦ୍ଧେୟ ଡକ୍ଟର ଦେବାଶିଷ ମହାନ୍ତି ଏଠି ଉପସ୍ଥିତ ଅଛନ୍ତି। ମଞ୍ଚରେ ଅନ୍ୟତମ ସମ୍ମାନିତ ଅତିଥି ହିସାବରେ ଯିଏ ଆମ ଆପଣଙ୍କର ପଦଯାତ୍ରା ଆରମ୍ଭରୁ ଶେଷ ପର୍ଯ୍ୟନ୍ତ ଆମମାନଙ୍କ ସହିତ, ଆପଣମାନଙ୍କ ସହିତ ପାଦରେ ପାଦ ମିଶେଇ ଚାଲୁଥିଲେ, ଏଇଠୁ ଆରମ୍ଭ କରିଥିଲେ, ପୁଣି ଏଇଠି ଶେଷ କଲେ, ପୂର୍ବତନ ମନ୍ତ୍ରୀ, ପୂର୍ବତନ ସାଂସଦ ତଥା ଆଦିବାସୀ ହରିଜନ ଏବଂ ପଛୁଆ ବର୍ଗ ବିଭାଗର ବରିଷ୍ଠ ନେତ୍ରୀ, ଆମ ସମସ୍ତଙ୍କର ପ୍ରିୟ ସରୋଜିନୀ ହେମ୍ବ୍ରମ ମହୋଦୟା ଏଠି ଉପସ୍ଥିତ ଅଛନ୍ତି। ମଞ୍ଚରେ ଉପସ୍ଥିତ ଅଛନ୍ତି ଖୁଣ୍ଟା ବ୍ଲକର ଆଉ ଜଣେ ଦକ୍ଷ ସଂଗଠକ, ଆମ ସମସ୍ତଙ୍କର ପ୍ରିୟ ମାନୁ ଭାଇ ମହୋଦୟ ଅଛନ୍ତି, ଖୁଣ୍ଟା ବ୍ଲକର ନବନିଯୁକ୍ତ ଆମର ବ୍ଲକ କୋଅର୍ଡିନେଟର ଏବଂ ମୋର ପୁରା ଡାହାଣ ପଟରେ ଯିଏ ବସିଛନ୍ତି, ସମସ୍ତଙ୍କ ପାଖରେ ସବୁଠୁ ବେଶୀ ପରିଚିତ, ଦୁଇ ଦୁଇ ଥର ଏ ବ୍ଲକର ଚେୟାରମ୍ୟାନ୍, ସେ ଏକାଧାରରେ କଳାକାର ଏବଂ ସମସ୍ତଙ୍କୁ ଭଲ ପାଉଥିବା ମଣିଷ, ଆମ ସମସ୍ତଙ୍କର ପ୍ରିୟ ଖୁଣ୍ଟା ବ୍ଲକର ଅଧ୍ୟକ୍ଷ ସାନ ଭାଇ ଶ୍ରଦ୍ଧେୟ ସୁଧନ୍ୟା ନାୟକ ମହୋଦୟ। ମଞ୍ଚରେ ଆଜି ଯିଏ ଆମ ସମସ୍ତଙ୍କୁ ଏଠି ଏକତ୍ରିତ କରିଛନ୍ତି, ଏ ମଞ୍ଚ ଯିଏ ବାନ୍ଧିଛନ୍ତି, ଆପଣମାନେ ଯାହାଙ୍କ ନିମନ୍ତ୍ରଣରେ ଏଠି ଆସିଛନ୍ତି, ଧୂଳାଗଡ଼ିଆ ଗ୍ରାମ ପଞ୍ଚାୟତର ସମସ୍ତଙ୍କର ଲୋକପ୍ରିୟ ସରପଞ୍ଚ ଆମ ସାନ ଭାଇ ନନ୍ଦ ଭାଇଙ୍କ ପାଇଁ ଟିକେ ଜୋରଦାର ମା ମାଉସୀମାନଙ୍କୁ ଅନୁରୋଧ କରିବି, କରତାଳି ଦେବେ। ଏବଂ ତାଙ୍କ ତଳେ ଆଉ ଜଣେ ଯୁବ ସରପଞ୍ଚ ବସିଛନ୍ତି ବଡ଼ପଦରାର ସାନ ଭାଇ ମଙ୍ଗଳ, ଏବଂ ଆଉ ଜଣେ ଆମର ସବୁଠୁ କରିକର୍ମା ସରପଞ୍ଚ, ସବୁଠୁ ପାହାଡ଼ ଅଞ୍ଚଳ ତାର, କିନ୍ତୁ ତା ମନରେ ଏତେ ଅସୁମାରୀ ସ୍ୱପ୍ନ, ସେ ଅଞ୍ଚଳରେ କୋଉ ଭଳିଆ ବିକାଶ ହେଇପାରିବ, ଆମର ଗରିବ ଆଦିବାସୀ ଲୋକମାନେ ବିକାଶର ମୁଖ୍ୟ ସ୍ରୋତରେ ସାମିଲ ହେଇପାରିବେ, ସବୁବେଳେ ଅହରହ ଚିନ୍ତା କରନ୍ତି ଆମ ସାନ ଭାଇ ସରପଞ୍ଚ ନବବାବୁ ଏଠି ବସିଛନ୍ତି, ତାଙ୍କୁ ମଧ୍ୟ ଅଶେଷ ଅଶେଷ ଧନ୍ୟବାଦ। ପଛରେ ଆଉ ଜଣେ ସାନ ଭାଇ ଆମ ଜିଲ୍ଲା ପରିଷଦ ସାନ ଭାଇ କୁନୁ ଏଠି ଉପସ୍ଥିତ ଅଛି, ଆଉ ଜଣେ ସାନ ଭଉଣୀ ଆମର ଜିଲ୍ଲା ପରିଷଦ ସଦସ୍ୟ ଅଛନ୍ତି। ଏବଂ ପୁଷ୍ପା ଦିଦିଙ୍କ କଥା କହିଲେ ଅଧୁରା ରହିଯିବ। ସିଏ ମଧ୍ୟ ପୂର୍ବତନ ଏ ବ୍ଲକର ଅଧ୍ୟକ୍ଷ, ସିଏ ମଧ୍ୟ ବହୁତ ଲୋକପ୍ରିୟ ଏ ଅଞ୍ଚଳରେ। ଏବଂ ଆମର ଆଉ ଜଣେ ମହିଳା କୋଅର୍ଡିନେଟର ଆମର ଶ୍ରାବଣୀ ଭଉଣୀ, ସବିତା ଭଉଣୀ ଦୁଇ ଜଣ ଅଛନ୍ତି। ସର୍ବୋପରି ଆଉ ଜଣଙ୍କର ଯଦି ନାମ ନ ନେବି, ଯୁବକମାନଙ୍କୁ ଏ ବ୍ଲକରେ ଚଳଚଞ୍ଚଳ କରାଇବାରେ ଯାହାଙ୍କର ସବୁଠୁ ବେଶୀ ହାତ ଅଛି, ସେ ଯୁବକମାନଙ୍କର ପ୍ରାଣକେନ୍ଦ୍ର କହିଲେ ଅତ୍ୟୁକ୍ତି ହେବ ନାହିଁ, ସାନ ଭାଇ ସୁଶାନ୍ତ ପାଶା ଯିଏକି ମଧ୍ୟ ଏଠି ଉପସ୍ଥିତ ଅଛି। ସେ ମଞ୍ଚ ତଳେ ବୋଧେ ସାନ ଭାଇ ପଛରେ ଠିଆ ହେଇଛନ୍ତି। ଏବଂ ସାମ୍ନାରେ ଶମ୍ଭୁ ଭାଇ, ଆମ ପଞ୍ଚାୟତ ସଭାପତି ବାହାନଗର, ସେ ଆମର ଜଣେ ବୟୋଜ୍ୟେଷ୍ଠ ବ୍ୟକ୍ତିତ୍ୱ, ଆମ ନେତୃତ୍ୱ ନେଉଛନ୍ତି ଏବଂ ଆମର ଏଠି ପୂର୍ଣ୍ଣ ଭାଇ ଅଛନ୍ତି, ସୁଖେନ୍ଦୁ ଭାଇ ଅଛନ୍ତି ଏବଂ ଅନ୍ୟ ସମସ୍ତ ଏହି ପଞ୍ଚାୟତର ସମସ୍ତ କାର୍ଯ୍ୟକର୍ତ୍ତାମାନେ, ସମ୍ମୁଖରେ ଉପସ୍ଥିତ ଥିବା ସଜ୍ଜନ ମଣ୍ଡଳୀ, ମା ମାଉସୀ, ଭାଇ ଭଉଣୀମାନେ, ବିଶେଷ କିଛି ବକ୍ତବ୍ୟ ଦେବାର ନାହିଁ। ᱱᱚᱝᱠᱟ ᱱᱚᱰᱮ ᱫᱟᱜ ᱛᱮ ᱢᱤᱫᱴᱮᱡ ᱜᱷᱮᱨᱟᱣ ᱠᱮᱫ ᱵᱚᱱᱟ, ᱵᱟᱝ ᱨᱚᱲ ᱨᱮᱦᱚᱸ ᱪᱮᱫ ᱮᱢ ᱪᱤᱠᱟᱹᱭᱟ, ᱱᱚᱰᱮ ᱠᱷᱚᱱ ᱪᱟᱞᱟᱣ ᱵᱟᱭ ᱜᱟᱱᱚᱜᱼᱟ᱾ ᱟᱪᱪᱷᱟ, ᱪᱮᱫ ᱞᱮᱠᱟ ᱥᱟᱱᱛᱟᱲ ᱢᱮᱱᱟᱜ ᱵᱚᱱᱟ ᱥᱮ ᱠᱚᱢ ᱜᱮᱭᱟ ᱵᱚᱱ ᱱᱚᱰᱮ? ᱵᱟᱝ ᱵᱩᱡᱷᱟᱹᱜ ᱠᱟᱱᱟ ᱥᱟᱱᱛᱟᱲ ᱢᱮᱱᱟᱜ ᱵᱚᱱᱟ᱾ ᱢᱟᱥᱮ ᱠᱟᱹᱴᱤᱡ ᱛᱤ ᱛᱩᱞ ᱯᱮ᱾ ᱪᱮᱫ ᱛᱮᱯᱮ ᱛᱤ ᱛᱩᱞ ᱦᱚᱪᱚ ᱠᱮᱫ ᱯᱮᱭᱟ? ᱱᱚᱰᱮ ᱵᱚᱠᱚᱧ ᱫᱮᱵᱟᱥᱤᱥ ᱢᱮᱱᱟᱭᱟ, ᱢᱮᱱᱟᱭ, ᱱᱚᱰᱮ ᱫᱚ ᱥᱟᱱᱛᱟᱲ ᱫᱚ ᱪᱮᱫ ᱪᱚᱝ ᱠᱚᱢ ᱜᱮᱭᱟ ᱠᱚ᱾ ᱟᱫᱚ ᱢᱮᱱᱟ, ᱪᱮᱫ ᱞᱮᱠᱟᱢ ᱧᱮᱞᱮᱫ ᱠᱚᱣᱟ? ᱢᱟ ᱫᱤᱠᱩ ᱞᱮᱠᱟᱧ ᱧᱮᱞᱮᱫ ᱠᱚᱣᱟ᱾ ᱟᱫᱚ ᱢᱮᱱᱟᱜ ᱠᱚᱣᱟ ᱢᱮᱥᱟᱢᱤᱥᱤ, ᱚᱱᱟᱛᱮ ᱵᱟᱹᱲᱛᱤ ᱠᱟᱛᱷᱟ ᱵᱟᱹᱧ ᱨᱚᱲᱟ᱾ ᱚᱱᱟᱛᱮ ᱥᱮᱫᱟᱭ ᱦᱟᱯᱲᱟᱢ ᱠᱚᱠᱚ ᱢᱮᱱ ᱛᱟᱦᱮᱸᱫ, ᱥᱮᱫᱟᱭ ᱦᱟᱯᱲᱟᱢ ᱠᱚ ᱟᱵᱚᱨᱮᱱ ᱠᱤᱪᱷᱩ ᱜᱟᱱ ᱠᱟᱛᱷᱟ ᱠᱚ ᱢᱮᱱ ᱦᱚᱴᱚ ᱟᱠᱟᱫ ᱛᱟᱦᱮᱸᱫ᱾ ᱥᱮᱫᱟᱭ ᱦᱟᱯᱲᱟᱢ ᱠᱚᱠᱚ ᱢᱮᱱ ᱛᱟᱦᱮᱸᱫ ᱡᱮ, "ᱵᱷᱚᱸᱡᱽ ᱫᱤᱥᱚᱢ ᱨᱤᱱᱤᱡ ᱟᱹᱫᱤᱢ, ᱟᱢᱜᱮ ᱤᱛᱟᱹ ᱦᱩᱲᱩ, ᱜᱮᱞᱮ ᱵᱤᱞᱤ ᱠᱟᱛᱮ ᱦᱟᱹᱴᱤᱧ ᱵᱤᱫᱟᱹᱞ ᱠᱷᱟᱱ ᱫᱤᱱ ᱜᱮ ᱪᱟᱯᱚ ᱡᱩᱲᱩ᱾ ᱪᱟᱹᱭ ᱪᱟᱢᱯᱟ ᱪᱤᱨᱩ ᱱᱟᱜᱟᱨ, ᱟᱢᱟᱜ ᱜᱮᱛᱟᱢ ᱱᱟᱜᱟᱢ, ᱥᱟᱶᱦᱮᱫ ᱵᱟᱝᱠᱷᱟᱱ ᱢᱩᱪᱟᱹᱫ ᱜᱮᱛᱟᱢ ᱱᱟᱜᱟᱢ᱾ ᱟᱢᱜᱮ ᱚᱱᱚᱞᱤᱭᱟᱹ, ᱟᱢᱜᱮ ᱚᱱᱚᱲᱦᱤᱭᱟᱹ, ᱟᱢᱜᱮ ᱟᱢᱟᱜ ᱚᱞ ᱫᱚ ᱩᱥᱟᱹᱨᱟ, ᱥᱟᱶᱦᱮᱫ ᱜᱮᱛᱚ ᱨᱤᱞᱟᱹᱢᱟᱞᱟ ᱥᱟᱶᱛᱟᱭ ᱥᱩᱥᱟᱹᱨᱟ᱾ ᱜᱚᱡ ᱠᱟᱛᱮ ᱡᱟᱦᱟᱸᱭ ᱵᱟᱝᱠᱚ ᱜᱩᱡᱩᱜᱼᱟ, ᱩᱱᱠᱩ ᱜᱮ ᱡᱟᱹᱛᱤ ᱨᱤᱱ ᱵᱤᱨ᱾ ᱵᱟᱧᱪᱟᱣ ᱠᱟᱛᱮ ᱱᱤᱛᱚᱜ ᱜᱮᱭᱟ ᱡᱟᱦᱟᱸᱭ ᱦᱩᱞ ᱵᱚᱛᱚᱨ ᱛᱮ ᱧᱤᱨ᱾ ᱴᱟᱢᱟᱠ ᱨᱩᱭ ᱢᱮ, ᱥᱟᱠᱣᱟ ᱦᱚᱨᱚᱜ ᱢᱮ, ᱥᱟᱡᱟᱣ ᱢᱮ ᱟᱜᱼᱥᱟᱨ ᱠᱟᱹᱯᱤ᱾ ᱴᱟᱢᱟᱠ ᱨᱩᱭ ᱢᱮ, ᱥᱟᱠᱣᱟ ᱦᱚᱨᱚᱜ ᱢᱮ, ᱥᱟᱡᱟᱣ ᱢᱮ ᱟᱜᱼᱥᱟᱨ ᱠᱟᱹᱯᱤ᱾ ᱡᱤᱣᱤ ᱟᱞᱟᱭ ᱢᱮ, ᱵᱚᱫᱚᱞ ᱦᱟᱞᱟᱭ ᱢᱮ, ᱟᱞᱚᱢ ᱛᱟᱦᱮᱱ ᱦᱟᱹᱯᱤ᱾" ᱚᱞ ᱜᱩᱨᱩ ᱜᱚᱢᱠᱮ ᱯᱚᱱᱰᱤᱛ ᱨᱚᱜᱷᱩᱱᱟᱛᱷ ᱢᱩᱨᱢᱩ ᱛᱟᱹᱠᱤᱱ ᱢᱤᱫᱴᱤᱡ ᱟᱹᱰᱤ ᱵᱮᱥ ᱠᱟᱛᱷᱟ, ᱫᱟᱢᱟᱱ ᱠᱟᱛᱷᱟ ᱠᱤᱱ ᱢᱮᱱ ᱦᱚᱴᱚ ᱠᱟᱜ ᱛᱟᱦᱮᱸᱫ᱾ ᱚᱞ ᱢᱮᱱᱟᱜ ᱛᱟᱢᱟ, ᱨᱚᱲ ᱢᱮᱱᱟᱜ ᱛᱟᱢᱟ, ᱫᱷᱚᱨᱚᱢ ᱢᱮᱱᱟᱜ ᱛᱟᱢᱟ, ᱟᱢ ᱦᱚᱸ ᱢᱮᱱᱟᱢᱟ᱾ ᱚᱞᱮᱢ ᱟᱫ ᱞᱮᱨᱮ, ᱨᱚᱲᱮᱢ ᱟᱫ ᱞᱮᱨᱮ, ᱫᱷᱚᱨᱚᱢᱮᱢ ᱟᱫ ᱞᱮᱨᱮ, ᱢᱤᱫ ᱫᱤᱱ ᱦᱤᱞᱳᱜ ᱟᱢ ᱦᱚᱸᱢ ᱟᱫᱚᱜ᱾ ᱱᱚᱣᱟ ᱠᱟᱛᱷᱟ ᱢᱮᱱ ᱨᱮᱱᱟᱜ ᱠᱟᱛᱷᱟ ᱫᱚ ᱦᱩᱭᱩᱜ ᱠᱟᱱᱟ, ᱛᱮᱦᱮᱧ ᱵᱷᱚᱸᱡᱽ ᱫᱤᱥᱚᱢ ᱨᱮ, ᱱᱚᱣᱟ ᱳᱰᱤᱥᱟ ᱯᱚᱱᱚᱛ ᱨᱮ ᱟᱹᱰᱤᱜᱟᱱ ᱥᱚᱨᱠᱟᱨ ᱠᱚ ᱦᱮᱡ ᱟᱠᱟᱱᱟ, ᱢᱮᱱᱠᱷᱟᱱ ᱟᱹᱫᱤᱵᱟᱹᱥᱤᱭᱟᱜ ᱠᱟᱛᱷᱟ ᱫᱚ ᱚᱠᱚᱭ ᱥᱚᱨᱠᱟᱨᱮ ᱵᱩᱡᱷᱟᱹᱣ ᱮᱫᱟ? ᱟᱹᱫᱤᱵᱟᱹᱥᱤᱭᱟᱜ ᱠᱟᱛᱷᱟ ᱫᱚ ᱡᱟᱦᱮᱨ ᱜᱟᱲ ᱠᱷᱚᱱ ᱮᱦᱚᱵ ᱠᱟᱛᱮ, ᱠᱞᱟᱵᱽ ᱚᱲᱟᱜ ᱠᱷᱚᱱ ᱮᱦᱚᱵ ᱠᱟᱛᱮ, ᱯᱟᱦᱟᱲ ᱥᱟᱹᱲᱤ ᱯᱷᱩᱴᱟᱹ ᱠᱟᱪᱟ ᱠᱷᱚᱱ ᱮᱦᱚᱵ ᱠᱟᱛᱮ, ᱡᱟᱦᱟᱸ ᱛᱤᱱᱟᱹᱜ ᱠᱟᱹᱢᱤ ᱦᱚᱨᱟ, ᱴᱟᱢᱟᱠ, ᱛᱩᱢᱫᱟᱜ, ᱜᱷᱩᱲᱤ, ᱪᱚᱲᱪᱩᱲᱤ, ᱰᱷᱟᱠ, ᱚᱠᱚᱭ ᱮᱢᱚᱜ ᱠᱟᱱᱟ? ᱡᱟᱦᱟᱸ ᱠᱟᱛᱷᱟ ᱥᱩᱵᱨᱚᱛ, ᱱᱚᱰᱮ ᱴᱤᱱᱤ ᱵᱟᱹᱵᱩ ᱛᱟᱹᱠᱤᱱ ᱡᱟᱦᱟᱸ ᱠᱟᱛᱷᱟ ᱠᱤᱱ ᱢᱮᱱᱮᱫ ᱛᱟᱦᱮᱸᱫ, ᱡᱮ ᱚᱱᱟ ᱨᱤᱱᱤᱡ ᱢᱟᱹᱞᱤᱠ ᱱᱚᱰᱮ ᱫᱩᱲᱩᱵ ᱟᱠᱟᱱᱟ, ᱟᱨ ᱚᱱᱟ ᱪᱮᱛᱟᱱ ᱢᱟᱹᱞᱤᱠᱟᱹᱱᱤ ᱟᱨᱦᱚᱸ ᱢᱮᱱᱟᱜ ᱠᱤᱱ ᱜᱮᱭᱟ᱾ ᱟᱫᱚ ᱵᱟᱱᱟ ᱦᱚᱲ ᱢᱮᱱᱟᱜ ᱠᱤᱱᱟ ᱫᱤᱱ ᱜᱮ ᱢᱤᱫ ᱫᱮᱠᱷᱟ ᱩᱱᱠᱤᱱ ᱵᱟᱠᱷᱨᱟ ᱵᱚᱱ ᱛᱷᱟᱭᱚᱭᱟ, ᱡᱮᱢᱚᱱ ᱵᱟᱹᱲᱛᱤ ᱴᱟᱠᱟ ᱦᱚᱸ ᱱᱚᱵᱤᱱ ᱦᱟᱲᱟᱢ ᱴᱷᱮᱱ ᱠᱷᱚᱱ ᱠᱤᱱ ᱜᱮᱨᱮᱡ ᱟᱹᱜᱩᱭ ᱛᱟᱵᱚᱱ ᱢᱟ, ᱱᱚᱣᱟ ᱮᱞᱟᱠᱟ ᱨᱮᱱᱟᱜ ᱰᱮᱵᱷᱞᱚᱯ ᱞᱟᱹᱜᱤᱫ᱾ ᱚᱱᱟ ᱠᱷᱟᱹᱛᱤᱨ ᱛᱮ ᱥᱮᱫᱟᱭ ᱦᱟᱯᱲᱟᱢ ᱠᱚ ᱪᱮᱫ ᱠᱚ ᱢᱮᱱ ᱛᱟᱦᱮᱸᱫ? ᱵᱟᱨᱭᱟ ᱰᱟᱺᱜᱩᱣᱟᱹ ᱠᱩᱲᱤ ᱜᱤᱫᱽᱨᱟᱹ ᱧᱤᱨ ᱯᱟᱨ ᱠᱟᱛᱮ ᱞᱟᱜᱽᱲᱮ ᱟᱠᱷᱲᱟ ᱨᱮᱠᱤᱱ ᱜᱮᱡ ᱜᱩᱨᱤᱡᱟ, ᱟᱨ ᱚᱱᱟ ᱞᱟᱜᱽᱲᱮ ᱟᱠᱷᱲᱟ ᱨᱮ ᱚᱱᱟ ᱴᱚᱞᱟ ᱨᱮᱱ ᱦᱟᱲᱟᱢ ᱵᱩᱰᱷᱤ ᱠᱩᱲᱤ ᱠᱚᱲᱟ ᱜᱤᱫᱽᱨᱟᱹ ᱯᱤᱫᱽᱨᱟᱹ ᱡᱩᱫᱤ ᱢᱤᱫ ᱧᱤᱫᱟᱹ ᱜᱩᱰ ᱜᱩᱰ ᱠᱚ ᱮᱱᱮᱡᱟ, ᱮᱱᱠᱷᱟᱱ ᱠᱚ ᱢᱮᱱᱟ ᱫᱚᱥᱟᱨ ᱦᱤᱞᱳᱜ ᱠᱷᱟᱱ ᱜᱮ ᱴᱷᱚᱢ ᱴᱷᱚᱢ ᱮ ᱫᱟᱜ ᱛᱟᱦᱮᱸᱫ, ᱚᱱᱠᱟᱱ ᱥᱮᱨᱣᱟ ᱠᱟᱱ ᱛᱟᱵᱚᱱᱟ᱾ ᱟᱵᱚᱨᱮᱱ ᱵᱚᱸᱜᱟ ᱵᱩᱨᱩ ᱴᱷᱮᱱ ᱚᱠᱟ ᱫᱟᱲᱮ ᱢᱮᱱᱟᱜᱼᱟ? ᱢᱮᱱᱠᱷᱟᱱ ᱟᱵᱚ ᱢᱟ ᱨᱮᱸᱜᱮᱡ ᱱᱟᱞᱦᱟ ᱦᱚᱲ, ᱟᱵᱚᱣᱟᱜ ᱡᱟᱦᱮᱨ ᱜᱟᱲ ᱠᱚᱨᱮ ᱡᱟᱦᱟᱸ ᱯᱟᱹᱪᱨᱤ ᱵᱮᱱᱟᱜ ᱠᱟᱱᱟ, ᱱᱚᱰᱮ ᱞᱟᱛᱟᱨ ᱴᱚᱞᱟ ᱨᱮ ᱡᱟᱦᱟᱸ ᱯᱟᱹᱪᱨᱤ ᱵᱮᱱᱟᱜ ᱠᱟᱱᱟ, ᱟᱯᱮ ᱥᱮᱱ ᱦᱚᱸ ᱡᱟᱦᱟᱸ ᱡᱟᱦᱮᱨ ᱜᱟᱲ ᱠᱚᱨᱮ ᱯᱟᱹᱪᱨᱤ ᱵᱮᱱᱟᱣ ᱟᱠᱟᱱᱟ, ᱵᱚᱠᱚᱧ ᱛᱤᱠᱤᱱᱟᱜ ᱠᱩᱨᱩᱢᱩᱴᱩ ᱛᱮ, ᱫᱮᱵᱟᱥᱤᱥ ᱢᱟᱨᱰᱤ ᱜᱚᱢᱠᱮ ᱛᱤᱠᱤᱱᱟᱜ ᱠᱩᱨᱩᱢᱩᱴᱩ ᱛᱮ ᱵᱷᱚᱸᱡᱽ ᱫᱤᱥᱚᱢ ᱨᱮ ᱦᱟᱡᱟᱨ ᱦᱟᱡᱟᱨ ᱡᱟᱦᱮᱨ ᱨᱮ ᱛᱮᱦᱮᱧ ᱯᱟᱹᱪᱨᱤ ᱵᱮᱱᱟᱣ ᱟᱠᱟᱱᱟ᱾ ᱚᱱᱟ ᱢᱟᱱᱚᱛᱟᱱ ᱩᱲᱤᱥᱥᱟ ᱨᱤᱱᱤᱡ ᱢᱩᱠᱷᱭᱚᱢᱚᱱᱛᱨᱤ, ᱥᱤᱨᱟᱹ ᱢᱚᱱᱛᱨᱤ ᱛᱤᱠᱤᱱ ᱠᱷᱟᱹᱛᱤᱨ ᱛᱮ ᱱᱚᱣᱟ ᱫᱚ ᱵᱮᱱᱟᱣ ᱫᱟᱲᱮᱭᱟᱜᱼᱟ᱾ ଓଡ଼ିଶାର ପ୍ରିୟ ମୁଖ୍ୟମନ୍ତ୍ରୀଙ୍କ ପାଇଁ ଆଜି ଆଉ ଆମେ ଯୋଉ ଆଦିବାସୀମାନେ ଅବହେଳିତ ହେଇକି ଥିଲୁ, ଆମ ଧର୍ମର ସୁରକ୍ଷା ହେଇପାରୁନଥିଲା, ଆମ ଠାକୁରାଣୀମାନଙ୍କ ଥାନର ସୁରକ୍ଷା ହେଇପାରୁନଥିଲା। ଆମେ ଯେତେ 12-13 ପ୍ରକାର ଆଦିବାସୀ ମୟୂରଭଞ୍ଜ ଜିଲ୍ଲାରେ ଯୋଉମାନେ ରହୁଛୁ, ସାନ୍ତାଳ ହୋ, ମୁଣ୍ଡା, ଭୂୟାଁ, ବାଥୁଡ଼ିଠୁ ଆରମ୍ଭ କରି ବୀର ଖଡ଼ିଆଠୁ ଆରମ୍ଭ କରି ସଉରାଠୁ ଆରମ୍ଭ କରିକି ଗୋଣ୍ଡଠୁ ଆରମ୍ଭ କରି ଯେତେ ପ୍ରକାର ଆଦିବାସୀ ଆମେ ସମସ୍ତେ ରହୁଛୁ, କେବଳ ଆମ କଥାକୁ ଯଦି ଜଣେ ଲୋକ ଶୁଣିଛନ୍ତି, ସିଏ ହେଲେ ଓଡ଼ିଶାର ପ୍ରିୟ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ତାଙ୍କର ନିଷ୍ପତ୍ତି ଯେ କୌଣସି ଆଦିବାସୀ ଭାଇ ଭଉଣୀର ଆଖିରୁ ଲୁହ ପଡ଼ିବ ନାହିଁ। ତାଙ୍କ ପାଖରେ ନବୀନ ପଟ୍ଟନାୟକ ସେ ସ୍ୱାସ୍ଥ୍ୟ କାର୍ଡ ହିସାବରେ ହେଲେ ବି ଠିଆ ହେବେ କି କେତେବେଳେ ଆପଣମାନଙ୍କର ଯାହା ଆବଶ୍ୟକତା ପଡ଼ିବ, ସେଇ ଭାବରେ ତାଙ୍କୁ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ଆପଣମାନେ ପାଇବେ। ତେଣୁ ଆଉ ବିଶେଷ କିଛି କହୁନି। ପୁଣି ଥରେ ଆପଣମାନେ ହଜାର ହଜାର ସଂଖ୍ୟାରେ ଏଠି ଉପସ୍ଥିତ ହେଇଥିବାରୁ ଅରୁଣ ଏବଂ ଯୁବ ସଭାପତି ଏବଂ ଛାତ୍ର ସଭାପତି ଏଠି ଅଛନ୍ତି। ତାଙ୍କ ଦକ୍ଷ ନେତୃତ୍ୱ ଫଳରେ ଆଜି ତାଙ୍କୁ ମାନିବା ପାଇଁ ପଡ଼ିବ। ପୁରା 4 କିଲୋମିଟର ଆମ ଭାଇମାନେ ଚାଲିଲେ, ଅରୁଣଠୁ ଆରମ୍ଭ କରି କାଳିଆ ଭାଇଠୁ ଆରମ୍ଭ କରି ଯେଉଁ ଛାତ୍ର ନେତାମାନେ ଆଶୀର୍ବାଦଠୁ ଆରମ୍ଭ କରି ଆବାସ ଡେ ସାମ୍ନାରେ ବର୍ତ୍ତମାନ ଫଟୋ ଫଟୋ ଉଠାଉଛନ୍ତି, ଜିତ୍ ସାନ ଭାଇ ଅଛି, ସମସ୍ତଙ୍କୁ ପୁଣି ଥରେ ଅଶେଷ ଅଶେଷ ଧନ୍ୟବାଦ ଦେଇ ମୋ ବାଣୀକୁ ବିରାମ ଦେଉଛି। ଧନ୍ୟବାଦ, ବନ୍ଦେ ଉତ୍କଳ ଜନନୀ।